ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་ཁོང་ལ་གནས་ཚུལ་ཁག་ཙ་ཀུན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་མི་གྲངས་ཉུང་ངུ་ནི་ཁག་ཁུར་པ་ཀུན་ནི་ཚོགས་པ་ཞིག་ཀའུན་སིལ་སེ་ཀྲེ་ཊ་རི་ནང་ཚོགས་ཏེ་ནོག། པྲོ་ཇེཀ་གཙང་སྦྲའི་ལས་རྩིས་ཀུན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་རྫོང་དཔོན་ནི་དབུ་བཞུགས་སི་ནང་འབྲེལ་ཡོད་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་ཏོག། ཡང་དེ་རིང་ནས་ཕར་ལ་ལ་དྭགས་སི་ཡུལ་ཁག་སོ་སོ་ནས་གཞོན་ནུ་ཀུན་ལ་ཟླ་གཅིག་གི་ནེ་ཅར་གའིཌ་ཊྲེ་ནིང་འགོ་འཛུགས་སོང་སྟེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེ་ཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་གླེ་ཀའུན་སིལ་སེ་ཀྲེ་ཊ་རི་ནང་དང་པོ་རང་མི་གྲངས་ཉུང་ངུན་ཅན་ནི་རིགས་ཁག་ཀུན་ནི་ཁག་ཁུར་པ་ཀུན་དང་མཉམ་པོ་ཚོགས་པ་ཞིག་ཚོགས་ཏེ་ནོག། ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ངུན་ནི་སྐོར་རི་འཛིན་སྐྱོང་གོ་ལམ་མེ་དིས་འབོད་ད་མཛད་མཁན་འི་ཚོགས་པ་བོ་རང་སྐྱོང་ཚོགས་པ་བཙུགས་པ་ནས་ཕར་ལ་དང་པོ་རང་ཚོགས་ཏེ་ནོག་ཞུ་རུག། འི་དུས་སྡེ་དཔོན་བཀྲ་ཤིས་རྒྱལ་མཚན་ནིས་འི་ཚོགས་པ་ཚོགས་ཅེས་ནས་མི་གྲངས་ཉུང་ངུན་ཅན་ནི་རིགས་ཁག་འི་སྐལ་ལ་དོན་རྩ་ཀུན་སེལ་ཅེས་དང་མཉམ་པོ་ཡོན་ཏན་ཅན་གཞོན་ནུ་ཁྱོག་ཐོང་ཀུན་ལ་རྒྱབ་བ་ལུས་ཏེ་ཡོད་མཁན་སྤྱི་ཚོགས་ཀུན་ནི་ནང་ཡར་རྒྱས་ཁྱོང་ཅེས་སི་བསམ་བློ་སོ་མ་སྐྱེ་ཅེས་སི་ནང་རོགས་ཆེན་མོ་སླེབ་ཅེས་ཨིན་ནོག་མོལ་ཏོག། ཨིན་ན་དུས་ལ་སྡེ་དཔོན་ནིས་མི་གྲངས་ཉུང་ངུན་ཅན་ནི་རིགས་ཁག་གི་ཁག་ཁུར་པ་ཀུན་ནིས་རང་རང་ངི་ལས་ཀ་ཀུན་མཛད་ཅེས་ལ་ཤུགས་རྒྱབ་པ་མཛད་དིན་ཞིག་རང་སྐྱོང་ཚོགས་པའི་ཕྱོགས་ནས་ཁོང་ཀུན་ནི་སྐལ་ལ་དོན་རྩ་ཀུན་དུས་སི་ཀ་སེལ་ཅེས་སི་བློ་ཁེལ་སལ་ལ་མཛད་ཏོག། ཨིན་ན་ཚོགས་པའི་ནང་བི་ཇེ་པི་འགོ་སྐྱོང་རྒན་པ་ན་ཟིར་ཨེ་མ་དི་དབུ་བཞུགས་སི་ནང་མི་གྲངས་ཉུང་ངུན་ཅན་ནི་ཁག་ཁུར་པ་འཐུས་མི་ཀུན་ཐུགས་ས་མཛད་ཏོག། माइनॉरिटी अफेयर्स का चेयर किया है, इसमें सभी स्टेक होल्डर्स को इस तरह का एक मीटिंग चेयर करना। ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནི་ཏྲི་སྤོན་སར་ན་སི་སྤྱི་འཐུས་ཨ་ག་ས་ཧིད་མུཇ་ཏ་བའི་ཕྱག་ག་ཡོད་མཁན་ནི་ལས་ཁག་པོ་སེ་ལིས་ཀོཊ་སར་ན་སི་སྤྱི་འཐུས་ཨ་ག་ས་ཧིད་ཧ་སན་ཨར་མན་ལ་གཏད་ད་མཛད་དེ་ནོག། ཨིན་ན་དུས་ལ་ཁོང་ང་དུད་འགྲོ་རྒྱུད་སྤེལ་སྤྱིའི་ཕན་བདེ་ཤིང་ཏོག་བད་གད་དང་འཐག་བཟོ་ལས་ཁག་ཀུན་གཏད་ད་མཛད་དེ་ནོག། ལ་དྭགས་སི་འགོ་སྐྱོང་རྒན་པ་ཀུན་ནིས་ཉེ་ཐུབ་བཙུགས་པ་མཛད་མཁན་ཨེ་པེགས་བོ་ཌི་ཕྱོགས་ནས་དོན་རྩ་རེ་དང་འབྲེལ་ཏེ་གསར་སྤེལ་ཚོགས་པ་ཞིག་འབོད་ད་མཛད་ཏོག། འི་དོན་རྩ་ཀུན་ནི་ཁྲོད་སིགས་ཤེ་ཌུལ་གཞོན་ནུ་ཀུན་ནི་ཕི་ཡ་ལས་སྣ་ཀུན་ཐེས་ཏེ་ནོག། རྒྱལ་ས་ནའི་དིལ་ལི་ནང་ཏེ་ནེ་ང་ཏང་ཞིང་པ་ཀུན་ནེ་དོན་སེ་ཕི་ཡ་ཏེ་ནེ་མ་ཧྲན་ཏེ་སྐུལ་མ་ཞིག་ང་ཏང་འགྲུལ་ལེ་ཡོད་ཏེ་ནོག། ཏེ་ནེ་ག་བའི་ནང་ཏེ་ནེ་ནང་བློན་ནང་ཏེ་ནེ་རྒྱ་གར་གཞུང་མང་ཆེ་དང་བ་འོ་ཏེ་ཀ་འདུག་པིན་ལེ། ཏེ་བོ་བཞག་སྟེ་ང་ཅེ་ཏེ་ནེ་རྒྱལ་ས་ནའི་དིལ་ལི་ཡ་སོང་སྟེ་ནང་བློན་ནང་མཉམ་པོ་ང་ཏང་སིགས་ཤེ་ཌུལ་ལི་སྐོར་ལ་སྤེ་ར་བཏང་ཅེས་སི་སྐོར་ལ་ང་ཅེ་མ་ཧྲན་ཏེ་ཨུ་ཚུགས་ཤིག་མ་བཏང་སྤིན་ཇུ། ད་ལྗོགས་དེ་ཡ་ཆེན་ཞིག་དང་ཏེ་ནེ་ང་ཏང་ད་མཐོང་སྟེ་ཏེ་ནེ་གནས་སྟངས་པོ་མཐོང་སྟེ་ཏེ་ནེ་ང་ཅེ་ཕྱོགས་ཏེ་དེ་རིང་ངེ་ཡང་ཧོམ་མི་ནིས་ཊྲི་ནང་མཉམ་པོ་ང་ཅེ་སྤེ་ར་བཏང་སྤིན་ཇུ། ཏེ་ནེ་ཁོང་ཟེར་ཁན་ནང་བཞིན་ཏེ་ནེ་ང་ཅེ་རེ་བ་ཅོ་མགྱོགས་པ་ང་ཅེ་ང་ཏང་ལ་དྭགས་སི་ཐུགས་བདེ་ཞིག་ཏེ་ནེ་སིགས་ཤེ་ཌུལ་ལི་སྐོར་ལ་གི་རྒྱལ་ས་ནའི་དིལ་ལི་ཡ་སྐྱོད་ཅེས་སི་ཕི་ཡ་ང་ཏང་ཁོང་སྐུ་ཕྱོགས་ནེ་ང་ཏང་ཨིན་ཝི་ཊེ་ཤན་ལེབ་ཨིན་ན་བསམ་སྟེ་ང་ཅེ་རེ་བ་ཅོ་ཇུ། ག་བའི་ནང་ཏེ་ནེ་ང་ཏང་ལེ་གཅིག་པོ་མན་པ་ཏེ་ནེ་ཀར་གིལ་ལི་ཏེ་ནེ་ཐུགས་བདེའང་མཉམ་པོ་ཐུགས་ཤེས་སི་ཕི་ཡ་ང་ཅེ་ཁོང་ང་ཞུ་བ་ཕུལ་ཏེ་ཨིན་ཇུ། ཏེ་ནེ། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་དེ་རིང་སྐོས་ལེ་གཟིགས་སྐོར་མཛད་དེ་ནོག། འི་དུས་ཨེ་སོ་ཤི་ཡེཊ་ཌའི་རེག་ཊར་ཌོག་ཊར་རྡོ་རྗེ་རྣམ་རྒྱལ་དང་གཞན་ཚན་རིག་པ་ཀུན་ནིས་སྐོས་ཏི་ལས་རྩིས་ཀུན་ནི་སྐོར་ལ་ཤད་ད་མཛད་དེ་ནོག། དེ་ནེ་ང་ཞའི་ས་ལེ་རེས་ཟེར་ཏེ་ཡང་ད་ལྟ་པི་ང་ཏང་ས་ཀྱད་པོ་ད་པི་ཀི་ཡང་ས་བ་པ་ཏག་པ་ཏག་ཚང་མ་ཐམས་ཅད་དུ་ཁྱེ་ཡ་ར་ཅིག་ཅིག་ཏོག་ཅིག་ང་ཞའི་དེ་ནེ་ཕང་སུ་བ་ཀྱག་ཡ་ལེ། ཆེན་མོ་སང་པོ་ལི་ཀར་བོ་ནེཊ་བང་ཟུག་ཨ་རུ་ཁ་མང་པོ་བཏང་སྤ་ས་མེད་ཚེ་པོ་ལི་ཀར་བོ་ནེཊ་བང་ཟུག་མང་སོང་ཟུག་མི་འདུག་པ། དེ་འོ་དེ་ཀ་སན་ཅི་སུ་ནེ་འོ་དེ་རུ་འགྲོ་ཤོག་ང་ཁ་ཏོ་ཁ་བོ་མང་པོ་བཏང་བ་རུ་མང་པོ་བཏང་། གླེ་རྫོང་དཔོན་ས་ཆེན་ཀུ་མར་རི་དབུ་བཞུགས་སི་ནང་ང་དེ་རིང་གླེ་ནང་ང་པྲོ་ཇེཀ་གཙང་སྦྲའི་སྐོར་ལ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། འི་ཚོགས་པའི་ནང་ང་གླེ་ཨེ་སི་ཌི་བསོད་ནམས་ནོར་བུ། ཨེ་སིས་ཊེནཊ་ཀོ་མི་ཤི་ནར་རེ་ཝེ་ནིའུ་རིག་འཛིན་དཔལ་མགོན། གླེ་དང་ཁ་ལ་ཙེ་བི་ཌི་ཨོ། ཨི་ཀོ་སེ་ཆི་ངེས་སྟོན་པ་དང་གཞན་འབྲེལ་ཡོད་དཔོན་པོ་ཀུན་ཐུགས་ས་མཛད་དེ་ནོག། པ་ན་མིག་དིས་ཀིད་ཁ་རུ་དང་ཉོ་མེ་བི་ཌི་ཨོ་ཀུན་བི་ཌི་ཨོ་ཀོན་ཕ་རེནས་བརྒྱུད་དེ་ཐུགས་ས་མཛད་དེ་ནོག། एक शीट है, एक पीवीडी है, तीसरा ये है सर, मैकेनिकल है। हाँ, तो सरकारी। हाँ? हाँ, सरकारी हो सकता है ना? नहीं। हाँ। और दूर, दूर भी चलेगा, दूर भी चलेगा। एक आधा किलोमीटर चलेगा। मैं देखता हूँ सर। ལེ། ད་དེ་རིང་ང་ཚག་པ་ང་ཡ་ཌི་སེམ་བར་ 13 ང་ཡ་ཨི་གཙང་སྦྲ་པྲོ་ཇེཀ་ཚུགས་ཏེ་ལོ་གསུམ་སོང་སྟེ་ནོག་ལེ། དེ་ཨི་ལོ་གསུམ་མི་ནང་ང་ཏང་ཅི་ལས་ཤིག་ཅོས་ཏོག་དེ་ནས་དེ་བས་ན་ཅི་ཀ་མི་པེ་ཤི་འདུག་དེ་ནས་ཡང་ཡོང་ཅེས་ཅན་ནི་གཙང་སྦྲ་པྲོ་ཇེཀ་གུན་ནི་ནང་ཡང་ཨི་གུན་མང་ང་རྒྱལ་ལ་མང་ང་ཨ་ཟུག་ཨེ་ཕེག་ཊིབ་ཆ་ཅུག་ཅེས་སི་ཕི་ཡ་ཅི་ལས་རིགས་ཅོ་གོ་ཤེས་འདུག་དེ་བས་ཕི་ཡ་མེན་མི་ཊིང་ཞིག་ཡིན་པིན་ལེ། དེ་ནས་ དེ་རིང་ནས་ཕར་ལ་གླེ་ནང་གོ་ལོ་བལ་ཨིན་ཝའི་རོན་མེན་ཊ་ཕེ་སི་ལི་ཊི་དང་ Wildlife Conservation and Bird Club གཉིས་ཀའི་ཟུང་འབྲེལ་ལ་ཟླ་གཅིག་གི་ནེ་ཅར་གའིཌ་ཊྲེ་ནིང་གི་འགོ་འཛུགས་སོང་སྟེ་ནོག། ཨི་སྦྱོང་བརྡར་རི་ནང་ལ་དྭགས་སི་ཡུལ་ཁག་སོ་སོ་ནས་བསྡོམས་གཞོན་ནུ་ཁྱོག་ཐོང་ 25 ཁག་ལེན་ནིན་ཞིག་བཏང་ཡིན་ནོག། སྦྱོང་བརྡར་རི་རིང་ལ་རིའི་སེམས་ཅན་སྲུང་སྐྱོབ། ལ་དྭགས་སི་ས་གཞི་ཆགས་ཚུལ། རྩྭ་ཤིང་ནགས་ཚལ་དང་རིའི་སེམས་ཅན་གུན་ནི་སྐོར་ལ་སྦྱོང་བརྡར་སལ་ཅེས་དང་མཉམ་པོ་བེ་སིག་མའུན་ཊེ་ནི་རིང་དང་གནའ་སའི་ལྟ་སྐོར་མཛད་ཅེས་སི་གྲ་སྒྲིག་མཛད་དིན་ཞིག་བཏང་ཡིན་ནོག། སྦྱོང་བརྡར་རི་འགོ་འཛུགས་རྟེན་འབྲེལ་ལི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མགྲོན་གཙོས་ཚུལ་ལ་ཁག་ཐུགས་ས་མཛད་ཏོག། གཞན་ཡང་སྐུ་མགྲོན་གུན་ནི་ཁྲོ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། རིའི་སེམས་ཅན་ལས་ཁུངས་སི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི། ཝའིལ་ཌ་ལའིཕ་ཝར་ཌེན་ས་ཇཱད་ཧུ་སེན་མུབ་ཏི། སྐོར་ཡང་ལས་ཁུངས་སི་ངེས་སྟོན་པ་ཀུན་མཛེས་སྒྲོལ་མ་དང་སྤྱི་ཚོགས་སི་ཕི་ཡ་ཕྱག་ལས་མཛད་མཁན་ཌོག་ཊར་ནོར་ལྡན་འོད་ཟེར་གུན་བཞུགས་ཏེ་ཡོད་པིན། देखें तो दुनिया के कई देशों से ज्यादा जो है लद्दाख अमीर है। चाहे आप सोलर को लेके देखिए, मेडिसिनल प्लांट्स को लेके देखिए, hub of solar कहते हैं, treasure of medicinal plant कहते हैं। और इन सब से ज्यादा हमारे पास जो संसाधन है, वो है हमारे लद्दाख के flora and fauna, जिसको हम वाइल्ड लाइफ कहते हैं। 1970s के बाद कहते हैं कि जो हमारा जो वाइल्ड लाइफ का जो पॉपुलेशन है, उसमें बड़ी कटौती हमें देखने को मिला है। तो तकरीबन 1971, 70, 71 ऑनवर्ड्स, इसमें जो है खाली इनके क्रम में जो है कटौती देखने को मिला है। Indo-Tibetan Border Police North West Frontier ཨི་ཨིན་སི་པེག་ཊར་ཇེ་ནེ་རལ་དི་པམ་སེ་ཏིས་ཉེ་ཐུབ་བི་ཞག་གུན་ནི་རིང་ལ་ལ་དྭགས་ཡུལ་ལྗོངས་སི་ཤར་ཕྱོགས་སི་གལ་ཝན་བུར་རྩེ་ཊེག་ཇང་ཤན་དང་ཌི་བི་ཨོ་ཐེས་ཏེ་དངོས་པོ་ས་མཚམས་སི་གནས་ས་གུན་ནི་གཟིགས་སྐོར་མཛད་དེ་ནོག། གཟིགས་སྐོར་རི་རིང་ལ་ཁོང་ངིས་དམག་མི་ཁྱོག་ཐོང་གུན་དང་མཉམ་པོ་ཞལ་འཕྲད་མཛད་དེ་དགུན་དུས་སི་ནམ་ཟླའི་ཕི་ཡ་དགོས་རིགས་ཁག་ཅན་ནི་ཅ་ལག་གུན་ནི་གྲ་སྒྲིག་གུན་དང་གཞན་དཀའ་ལས་དོན་རྩ་གུན་རྒྱུས་ཅོ་མཛད་དེ་ནོག། ཨིན་ན་དུས་ལ་ ITBP ཨིན་སི་པེག་ཊར་ཇེ་ནེ་རལ་ཨིས་ཨི་ཙོགས་སི་ནམ་ཟླ་གྲང་མོའི་རིང་ལ་ས་མཚམས་སི་སྲུང་སྐྱོབ་མཛད་མཁན་དཔའ་བོ་གུན་ལ་བསྟོད་ད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྒམ་ཡུལ་ཡར་རྒྱས་སི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་དབུ་བཞུགས་སི་ནང་ང་དེ་རིང་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་རྫོང་ངི་ SDP State Sector MGNREGA དང་ཀེ་པེགས་བ་ཇེཊ་རི་འཆར་གཞིའི་ནང་ལོགས་ལ་ལས་སིལ་ཧྲུལ་ལིན་ཡོད་མཁན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཚོགས་པའི་ནང་ང་ ACD ACR BDO ཨིན་ཇི་ནི་ཡརས་གུན་དང་འབྲེལ་ཡོད་ལས་བྱེད་པ་གུན་ཐུགས་ས་མཛད་དེ་ནོག། ना, वो सब पुलिस वाला नहीं है। नहीं, ACC 1200 की। आज से 11 साल पहले हुआ है ना। 1100, 1200 वाले के टारगेट की बात है। བུད་ཁན་ནི་ཞག་གུན་ནི་རིང་ལ་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་ 19 ནི་ནད་པ་གུན་ནི་གྲངས་ཀ་ཉུང་ངུན་ཆེན་ཞིག་བཏང་ཨིན་ནོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་མི་ཌི་ཡ་བུ་ལེ་ཊིན་ནི་ནང་ང་བཤད་ཁན་ནང་བཞིན་མདང་གླེ་རྫོང་ནེ་ཀོ་བིད་ 19 ནི་ནད་པ་ 71 དང་ཀར་གིལ་རྫོང་ནེ་ནད་པ་བདུན་ཐེས་ཏེ་ UT ལ་དྭགས་ནི་ནང་ང་བསྡོམས་ 78 རྒྱལ་ཏེ་ནོག། ཕྱོགས་གཞན་ཞིག་ནེ་ཀོ་བིད་ 19 ནི་ནད་པ་སོ་མ་དགུའི་ངོ་རྟགས་སོང་སྟེ་ནོག། དག་སའི་རིང་ལ་གླེ་རྫོང་ངི་ནང་ང་ཀོ་བིད་ 19 ནི་ནད་པ་ 285 དང་ཀར་གིལ་རྫོང་ངི་ནང་ང་ནད་པ་ 70 མ་གཏོགས་མ་ལུས་ས་ཨིན་ནོག། ཨིན་ན་དུས་ལ་རྫོང་ངི་གཞུང་ཚིར་གྲ་སྒྲིག་པའི་ཕྱོགས་ནེ་ཀོ་བིད་ 19 ནི་འགོག་ཐབས་སི་ཁག་ཅིག་གི་ཚུལ་ལ་གླེ་གནམ་གྲུ་ཐང་ངི་ཀ་མི་མདའ་ 459 དང་ཁ་ལ་ཙེ་ཅེག་པོསྚ་ཀ་མི་མདའ་ 90 འ་སི་ཀི་རི་ནིང་ཅོས་ཏེ་ནོག། ཡང་མི་མདའ་ 36 གི་སེམ་པལ་ལི་གྲུབ་འབྲས་གུན་ད་རུང་མ་ལེབ་བ་ཨིན་ནོག། འི་བར་མཚམས་ཆུང་ངུན་ནི་སྟིང་ནེ་གནས་ཚུལ་གུན་ཉམ་པོ་ཡང་སྐྱར་མཇལ་ཨིན། ཀོ་བིད་ 19 ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་ཉམ་པོ་ལག་པ་ཁྲུས་འཇུག་ཤེས། མཱསྐ་ཡང་ན་ཁ་རས་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་ 10འི་སང་ཆུང་ངུན་ལོ་ 60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ། ལ་དྭགས་དབུས་གཞུང་མངའ་སྡེའི་གློག་ཤུགས་ལས་ཁུངས་སི་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ཞིག་ནང་བཞིན་དགུན་དུས་སི་ནམ་ཟླ་གྲང་མོ་སླེབས་ཅེས་དང་སེང་གེ་གཙང་པོའི་ནང་ང་ཆུ་འབྲི་ཅེས་པའི་བཞག་སྟེ་ཉིན་མོ་བ་སྒོའི་ཆུའི་གློག་གི་འཆར་གཞིར་བརྒྱུད་དེ་གློག་ཤུགས་མེ་ག་ཝཊ་45ཐོན་སྐྱེད་ཆེན་ཡོད་ཁན་བོ་ཉུང་སོང་སྟེ་མེ་ག་ཝཊ་12མ་གཏོགས་ཆ་མ་ཐུབ་པ་ཡིན་ནོག། ཏེ་ན་ཙོགས་ལ་ཀར་གིལ་ལི་ཆུ་ཏུག་གི་ཆུའི་གློག་གི་འཆར་གཞིར་བརྒྱུད་དེ་མེ་ག་ཝཊ་44ཅན་ནི་གློག་ཤུགས་ཉུང་སོང་སྟེ་མེ་ག་ཝཊ་4མ་གཏོགས་ཐོན་སྐྱེད་ཆ་མ་ཐུབ་པ་ཡིན་ནོག། ཕྱོགས་གཞན་ཞིག་ནེ་མདང་དེ་རིང་ང་གླེ་རྫོང་ངི་ནང་ང་གློག་ཤུགས་མེ་ག་ཝཊ་29དང་ཀར་གིལ་རྫོང་ངི་ནང་ང་མེ་ག་ཝཊ་25འི་སྒོ་སྡོམ་ཆེན་ཡོད་དེ་ནོག། ཏེ་ཕི་ཡ་མི་མང་གུན་ནི་གློག་འོད་དི་ཞབས་ཏོག་གུན་ཚིར་ནང་བཞིན་ཐོབ་བཅུག་ཅེས་ལ་གློག་ཤུགས་ལས་ཁུངས་ལ་རོགས་མཛད་དེ་གློག་ཤུགས་མང་པོ་འཐེན་ཁན་ནི་ཧི་ཊར་བོའི་ལར་ཙོགས་གུན་བཀོལ་མ་དགོས་ཞུ་རུག། ཀར་གིལ་རྫོང་ནང་དེ་རིང་ཧ་ཟ་རད་ཟེ་ནབ་ཨ་ལའི་ས་ལམ་མི་གཏམ་ཞག་མ་དད་གུས་དང་ཆོས་སི་སྲོལ་ནང་བཞིན་རྩི་ཡ་མཛད་དེ་ནོག། ཨན་ཇུ་མན་ཇ་མ་ཏི་ཨུ་ལི་མ་ཨིས་ན་ཨ་ཤ་རི་ཡ་ཀར་གིལ་ལི་ཤོབ་བི་ཨ་དབ་གྲ་སྒྲིག་མཛད་ཁན་ཧ་ཟ་རད་ཟེ་ནབ་བི་གཏམ་ཞག་གི་སྐབས་ཤེག་ཧ་སན་ཝ་ཟི་མར་ཀ་ཟི་སྐུ་མགྲོན་གཙོའི་ཚུལ་ལ་ཁག་ཐུགས་ས་མཛད་དེ་ནོག། འི་དུས་ཁོང་ངིས་ཧ་ཟ་རད་ཟེ་ནབ་བིས་ཁོང་རང་ངི་སྐུ་ཚེ་ནང་ཕྱག་ལས་མཛད་ཁན་གུན་དྲན་ན་མཛད་དེ་ནོག། حضرت زینب سلام اللہ علیہا بارے نو چک پنا چک لٹریچر منا کم ہے۔ ناز منا بے ایشوز بن لا صرف شوکو نیز گوں اہل سنت ہی۔ شوکو چک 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 امام حسین بارے استاد محمود العقاد فقہ ابو الشہداء ودونا حضرت زینب سلام۔ ཀྲང་ཙེ་ས་གནས་སི་ཀོང་རེས་ཀ་མི་ཊི་ཁྲི་པ་དོན་གྲུབ་རྣམ་རྒྱལ། ཁྲི་པ་གཞོན་པ་དཀོན་མཆོག་ཤེས་རབ་དང་སྤྱི་འཐུས་ཟུར་པ་རྣམ་རྒྱལ་རྡོ་རྗེ་གུན་དེ་རིང་BSNLི་ཇེ་ནེ་རལ་མེ་ནེ་ཇར་དང་ཐུག་ག་མཛད་དེ་ཤ་ཆུ་ཁུལ་དང་དམིགས་བསལ་ལི་བྱང་ཐང་ཡུལ་ལྗོངས་སི་དུར་བུག་རྫོང་ཁག་གི་ནང་ང་ཊེ་ལི་འཕྲིན་སྐྱེལ་ལི་ཞབས་ཏོག་ཡིད་ཚིམ་པོ་མེད་ཁན་དང་སྔོན་ལ་ཡོད་ཁན་BSNLི་ཊ་ཝར་གུན་ས་མཚམས་སི་དོན་རྩེ་བཞག་སྟེ་ལས་ཚིར་རི་ནང་ང་མེད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་འི་རྫོང་ཁག་གི་ནང་ང་ཙམ་ཐུབ་མགྱོགས་པ་ཊེ་ལི་འཕྲིན་སྐྱེལ་ལི་ཞབས་ཏོག་སལ་ཅེས་ལ་ཞུ་བ་ཕུལ་ལ་མཛད་དོག། ལི་ཀིར་དགོན་པའི་དགེ་སློང་བློ་བཟང་ནོར་བུ་དམག་དཔོན་གྲོངས་ཤེས་པའི་ཀ་ས་གནས་སི་སྤྱི་འཐུས་སྨན་བླ་རྡོ་རྗེ་ནོར་བུས་ཐུགས་ཚེར་སྐྱོ་མོ་མངོན་བཅུག་ཡིན་ཞིག་ཁོང་ངི་ཕྱག་ལས་བཟང་པོ་མཛད་ཁན་གུན་དྲན་ན་མཛད་དོག། གཤམ་ཀོན་ཊྲེག་ཊར་ཨེ་སོ་སི་ཨེ་ཤན་ནི་ཁྲི་པ་བཀྲ་ཤིས་རྡོ་རྗེ་དབུ་བཞུགས་སི་ནང་ང་ཐུགས་སྡེ་ཞིག་རང་སྐྱོང་ཚོགས་པའི་སྡེ་དཔོན་དང་ཐུག་ག་མཛད་དེ་ཁ་ལ་ཙེ་རྫོང་ཁག་གི་ལས་ཁུངས་སོ་སོའི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་གུན་ལ་དབང་ཆ་མང་ང་སལ་ཅེས་དང་འབྲེལ་ཏེ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ནོག། ཀ་ཁྲོ་ཨ་སར་ཇེང་སི་ཀོན་ཊྲེག་སལ་ཅེས་སི་ཕི་ཡ་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་གུན་ལ་སྒོར་བྱེ་བ་2ཚུགས་པ་གནང་བ་སལ་ཅེས་སི་དབང་ཆ་སལ་ཅེས། ཊེག་ནི་ཀལ་སེང་ཤན་ནི་ཕི་ཡ་སྒོར་བྱེ་བ་2ཚུགས་པའི་ཕའི་ནན་ཤལ་པ་ཝར་སལ་ཅེས་དང་PWD ལས་ཁུངས་སི་ནང་ང་གོ་གནས་སྟོང་པ་གུན་སྐང་ཅེས་གུན་ཐེས་ཏེ་ནོག། ཀོ་ཝིཌ་19འགོག་ཐབས་སི་ཕི་ཡ་དུར་དར་ཤན་བརྒྱུད་དེ། ཡིན་ན་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།